መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። በኪት በዓል ቅዱስ ዮሐንስ ዲብ እምብል ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከአዜ ክመ ልሙድ ሰልፍ ክሉ አርእስ አክባር። እት ምዴርየት ድባርባ ስካን ደገጊት ወላታት ሸትል ሰርጎ ህለው። እት ምዴርየት ደቀምሐሬ ሰዳየት እግል ግድዓም ገብአት። ስካን እዳረት ደዋይሕ ሐጋት ግምጪት ለዐለት ገበይ ለአሰኑ ህለው። መሻክል ሊብያ እግል ልስከብ መትቃወመት ለዓድ ተፈገው። ቻይና ወህንድ ፍንጌን ክሉቅ ለዐለ ድግሽ እግል ልትሀወን ትፋሀመያ። ብሪጣንያ ወጃፓን ዕላቀት ትጃረተን እግል ለአተርዳ አተፈገያ። ምን አርእስ አክባር ተፋሲል አክባር እግል ንእቴ። እት ምዴርየት ድባርባ ስካን ደገጊት ገዛላምዛ፣ ድባርባ፣ ዐዲ ለጎ ወዐዲ ክቡሎ ዲብ አግዳም መሓዝ መረብ ወራታት ሸትል ሰርግሎ ህለው። እባ ሸቅል ዮም ዓመት ዲብ መራክዝ ሸትል ተረ እምኒ ወቤት ገርጊሽ ለዳለ እብ አፍራድ ለሻተለ ዝያድ 210 እልፍ ዕጨይ ቀላሚጦስ ወግሬ ወአውሔ ዲብ ደረጀት ሰኔት ክምሰል ባጽሐ መስኡል መክተብ ውዛረት ሐርስ ዲባ ምዴርየት አሰይድ ያሬድ ሀብተገርጊሽ ሸርሐ። ዲብ ሐልፈያ ሰኖታት እብ ፊራሮ ዐማር ደራሰ ወማዕያ ለሸተለ እብ መላይን ለልትዐለብ ዕጨይ መራዕየት ወዓቅቢት ሰበት ኢረክበ ክመ ልትሐዘ ክምሰል ኢባቅላ እንደ ሐበረ አሰይድ ያሬድ፣ እለ አዜ ልሸተል ለህለ ዕጨይ ዓቅቢት ሰበት ገብእሉ እግል ልዕቤ በክት ዐቢ ክምሰል ቡ ሸርሐ። እምበል እሊ፣ ዲብ 11 ደገጊት ለህለ 2360 ሄክታር ሕዛዕ፣ ዲብ ሓለት ሰኔት ክምሰል ሀለ እንደ ሐበረ አሰይድ ያሬድ፣ ዲብ ገሌ ደገጊት እብ ገሌ እብ መስኡልየት ለኢልሽዕሮ አንፋር ለገብእ አብልዖት ቀተሪ እግል ልትከረዕ፣ ሐረስቶት ምስል መካትብ ሐርስ ወእዳራት እንደ ተዓወነው ዶሮም እግል ልቀድሞ ትፋነ። እት አግዳም መሓዝ መረብ ዲብ ወራታት ሸትል ምና ከድሞ አፍራድ አሰይድ በላይ ንጉሴ ዲብ ሀበዩ ረአይ፣ እተ እብ ደረጀት እዳራት ለትሳመሐ እግሉ እርድ 100 ዕጨት ቀላሚጦስ እንደ ሸትላ ረዕየን ክምሰል ሀለ እንደ ሸርሐ፣ ዲብ አግዳም መሓዝ መረብ ገብእ ለሀለ ወራታት ሸትል እግል ልትናየት አትፋቀደ። እት ምዴርየት ደቀምሐሬ እብ መናሰበት በዓል ቅዱስ ዮሐንስ ዲብ ዝባን አንገብ፣ ደንገል ወመዲነት ደቀምሐሬ 233 እልፍ ናቅፋ ናይ ማል ወመዋድ ሰዳየት እግል ግድዓም ገብአት። እብ አሳስ እሊ፣ ዲብ ዝባን አንገብ 87500 ናቅፋ፣ ዲብ ደንገል ህዬ 41 እልፍ ናቅፋ ትካፈላ። እምበል እሊ፣ ቤት ክስታን መድኃኔ ዓለም ደቀምሐሬ ምን ወድየት ስን ለረክበቱ ሐድ 40 እልፍ ናቅፋ ወብዕድ አላት ነዳፈት እግል ግድዓም ተህያበ። እሊ ክእነ ዲብ እንቱ፣ ዲብ መዲነት ከረን እዳረት ደዋይሕ አርበዕ ዞን ሰማን ለነብሮ ግድዓም ደገልል ወዓይላት ሹሀዳ ወሬፍዓይ ለአለቦም ደገልል ምስኩናም 63 እልፍ ናቅፋ፣ ዲብ እዳረት ደዋይሕ አርበዕ ዞን ሐቴ ህዬ 10500 ናቅፋ ክምሰል ካፈለ ወኪል ኤሪና ሐበረ። እብ ጀሀት ብዕደት፣ አንፋር ክፈል ዴሽ 52 ለዐለው ሙናድሊን ምስል እዳረት ምዴርየት ደቀምሐሬ እንደ ተዓወነው ተምሳል ሹሀዳ አስነው። እት ምዴርየት አፍዐበት እዳረት ደዋይሕ ናሮ፣ አንስ፣ ግልቡብ ወክብኩብ ጋድም ሐሊብ ገብገብ ለህለያ ሰብዕ ደገጊት ነዳፈት ቀነብያት አከደያ። ለፈግረ ስታት ዲብ ፍዕል እንደ አውዐለያ፣ እለ ዐውተ እለ ለረክበ ደገጊት ጉድ፣ ዘካን፣ ጀማሂር፣ ወለት ሽከር፣ ግርግር፣ ግድሬን ወጋድም ሐሊብ ዲባ ገብአ ውዛራት ዓፍየት በለት ሸሃዳት ሀበተን። እለ ፍገሪት እለ ፍረ ናይለ እምበል ነዳፈት ድዋር ለትትአከድ ዓፍየት ክምሰል አለቡ ገብእ ለጸንሐት ፋዝዖት ክምሰልቱ ዲባ መናሰበት ለሐድረው ሰብ መቅደረት ዓፍየት ሸርሐው። እት ምዴርየት አፍዐበት ዲብ 14 እዳራት ደዋይሕ ዲበ ህለያ 48 ደገጊት እበ ገብአት ፋዝዖት፣ አስክ 30 ኖቨምበር 2020 ክለን ደገጊት ነዳፈት ቀነብያት እግል ለዐልነ ልትከደም ክምሰል ሀለ መስኡል ለጅነት ነዳፈት ቀነብያት ናይለ ምዴርየት ነርስ አስራት አሚኔ ዲበ ቀደመዩ ተቅሪር አፍሀመ። እት ምዴርየት ሐጋት ስካን እዳረት ደዋይሕ ግላስ ወአሸረ፣ ምን ግላስ አስክ አሸረ ለተአቴ እብ ዝላም እንደ ከርበት እግለ ሐረከት መካይን ግምጪት ለዐለት ገበይ እብ ኬዋ ለአሰኑ ህለው። ስካን እግል ኤሪና ዲብ ሀበው ሐብሬ መትነዛሞም እንደ አደቀበው፣ ለአስንዮት ወካረሮት ለከምክም ሽቅል እበ ተአደምዕ ገበይ ሰርጉሉ ክምሰል ህለው ሸርሐው። ለሽቅል እግል እዳረት ደዋይሕ ሸበቅ እንደ ሐልፈ፣ ዲብ እዳረት ደዋይሕ ዐድ ዑመር ሐድ 40 ኪሎ ሜትር እግል ልገልብብ በርናምጅ ክምሰል ህለ ምን መክተብ እዳረት ምዴርየት ሐጋት ለትረከበት ሐብሬ ተፍህም። ከገድም ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ነዐዴኩም አክባር ካርጅ ቱ። መሻክል ሊብያ እብ ገበይ ሰላም ወመፍሀማት ሲያሰት እግል ልስከብ፣ ዲብ መሮኮ ህድግ ዱቅሪ ወዱ ለህለው መትቃውመት ለዐድ፣ ዲብ ሕርያን መስኡሊን እግል ለህለ ለቡ መቃይስ ወሀደፍ ዋድሕ አተፈገው ዲቡ። እትሊ እብ ዜረኖት ሕኩመት መሮኮ ገብእ ለህለ ህድግ፣ ሊብይን ምን ክል ሐሽም ሐምስ ወኪል ሻርኮ ክም ህለው ተሐበረ። ክልኢቶም ለጀሀት ዲብ አፍገረው ሸርሕ ሕበር፣ ፈዓልየት ናይላ ትባጽሐት እትፋቅየት እግል ልእክድ ለቀድር ህድግ፣ ዲብ ደንጎበ ሳምን ናይ ወርሕ ሴፕተምበር እግል ልግበእ ክምሰልቱ አፍሀመው። ለባካት ምን ቅሩብ ለደሉ መሐልሊን ለቴለል፣ ቀድየት ሕርያን ጀሀት ባንከት መርከዝየት ሊብያ፣ መስኡል መአሰሰት ብትሮል ወቀዴሽ፣ ዲበ ህድግ ለኢትፋሀመው እቱ ንቃጥ ክም ሀላ ሸርሖ ህለው። ሐቆለ ዲብ ሰነት 2011 እብ ሕልፍ ቅብለት አትላንቲክ ኔቶ ለገብአ መትአታታይ፣ እብ አርዛቅ ብትሮል ርዝቅት ላተ ደውለት ሊብያ፣ ዲብ ደግሽ አድሕድ ሽምት ክምሰል ህሌት ልትአመር። ፍንጌ ክልኤ እብ ቅዋት ካርጅ ለልሰደው ቅዋት መትቃውመት እባ ገብእ ለህለ ደግሽ፣ ለዐድ እት ክልኤ ክፍልት ክምሰል ህሌት ልትአመር። ቻይና ወህንድ እብ ቀድየት ሕዱደን ፍንጌህን ክሉቅ ለሀለ ድግሽ ዐስከሪ ወመትዓከረር እግል ልትሀወን ዲብ መፋሀማት ባጽሓት ህለየ። ውቁላም ሀይአት ክልኤ ለደውለት ዲብ ዮም 10 ሴፕተምበር እት መዲነት ሞስኮ ሩስያ ዲበ ወደው ህድግ፣ ለዴሽ ዲብ ደግሽ ለለበጽሕ ምስዳራት እግል ኢልንሳእ ዲብ ውፋቅ ክምሰል ባጽሐው ሐበረው። ቻይና ወህንድ ዲብ ሕዱደን እበ ልትረኤ ዲበን ደግሽ ዲብ ለግሽ ለለበጽሕ ምስዳራት ሕድ ለሐምያ ክምሰል ጸንሐ ልትአመር። ዲበ ሐልፈ ወርሕ ጁን፣ ፍንጌ ዴሽ ክልኤ ለደውለት ሐቆለ ትከለቀ ደግሽ፣ ለናይ ሕዱድ መሻክል ገበይ ብዕደት እግል ኢልንሳእ ፈርሀት ጸንሐት ተ። ዲበ ናይ ወክድ ለህይ ደግሽ 20 ምን ዐሳክር ህንድ ክምሰል ቀተለው ተቃሪር ዲብ ለሐብር፣ ለካሳር እንሳንየት ዲበ ሐልፈ 45 ሰነት ፍንጌህን እበ ትከለቀ እለ መስል አሕዳስ ለዐቤት ክምሰልተ ለአፍህም። ቻይና ወህንድ ሐድ 3500 ኪሎ ሜትር ለለአትክሕድ ሕዱድ ክምሰል በን ልትሸረሕ። ናይ አክር ከበርነ ብሪጣንያ ወጃፓን። ብሪጣንያ ወጃፓን ሐቆ ፈጊር ብሪጣንያ ምን እትሓድ አውሮጳ ዲብ ፍንጌህን እብ ሰበት ለተለ ዕላቀት ተጃረት እብ መብዳእ ክምሰል አተፈገያ ትሸርሐ። ሕኩመት ብሪጣንያ ዮም 11 ሴፕተምበር እብ አሳስ ለአፍገረቱ ሸሬዕ፣ እባ ብጽሕት ለህሌት ናይ ሰልፍ እትፋቅየት 99 ምእታይት ምን ዐዳ ዲብ ጃፓን ትወድዩ ለጸንሐት ተስዲር ምን ድፍዕየት ተረብ ሑር ክምሰል ገብእ እት እምርት ህሌት። እብለ ህዬ፣ ለብጽሕት ህሌት እትፋቅየት መአሰሳት ብሪጣንያ ለትነፍዕ ወብሪጣንያ ዲብ ሽራከት ተጃረት መዐደይ ፓስፊክ ለህለያ ድወል እግል ትትሓበር መንገአት ለትከስት ክምሰልተ ሕኩመት ብሪጣንያ አፍሀመት። እብ አሳስ ተቅሪር እለ እትፋቅየት እለ፣ ርኢስ ውዘራእ ጃፓን ሺንዞ አቤ ምን ሰልጠት እንዴ ኢልትከሬ እግል ትትባጻሕ፣ እብ ክልኤ ለሕኩማት ጅህድ ትሩድ ገብእ ክምሰል ጸንሐ ልትሐበር። ሕኩመት ጃፓን ለእትፋቅየት ተጃረት ምን መአንበትለ ትመጽእ ለህሌት ሰነት ዲብ ፍዕል እግል ትውዓል መስኢት ክምሰል ሀለ እንዴ ሐበረት፣ እግል ትትሳደቅ እታ ዲበ መጽእ እጅትማዕ ምጅልስ ዐዳ እግል ትቀድሙ ክምሰልተ እት እምርት ህሌት። ብሪጣንያ ዕድውየተ ምን እትሓድ አውሮጳ ሐቆ ማስሐት፣ እብ ሰበትላ ተህሌ ሽራከት ምስል አግደ ናይ ተጃረት ሰብ ሽርከት እብ ዓመት፣ ምስል ጃፓን፣ ቻይና፣ ህንድ እብ ፍንቲት ህዬ፣ ናይ ሰልፍ እትፋቅየት እግል ትፈርም ትከድም ክምሰል ጸንሐት ልትአመር። ምናተ፣ መሐልሊን እቅትሳድ ብሪጣንያ ምስል እትሓድ አውሮጳ ዲብ ውፋቅ እንዴ ኢትባጼሕ፣ ሐቆ ፍግረት፣ በህለት ሐቆ ፈግረት ለምስል ድወል ብዕዳት ትወድዩ ለህሌት እትፋቅያት ተጃረት ዲብ እቅትሳዳ መታክል እግል ልክለቅ ዲባ ክምሰል ቀድር ለሐዝሮ ህለው። ብሪጣንያ ምስል እትሓድ አውሮጳ ለገብአት ትግበእ እትፋቅየት እንዴ ኢትፈርም እግል ትትፈንቴ ክምሰል ቀድር ልትሀየብ ለሀለ ሸሬሕ፣ እበ ትከለቀ ፈርሀት ተጃረት ዕምለት ፓውንድ ቂመታ ትነቅስ ክምሰል ህሌት ልትሀደግ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀለ፣ አዜ እት ብዕድ ዱሉይ ለሀለ በራምጅና እግል ነሓልፈኩም ቱ። እብ እንክርዬ ደሐን መየው።